ሰኒ ዕላም ወሰኒ ማስያማ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 7 ዲሰምበር ሰነት 2022 ዱሉይ ለሀለ አክባር፣ ከሰልፍ አርእስ አክባር። እት ምዴርየት ሻምበቆ ፊራሮ ፍዲት ሰረጣን ርሕም 95 ምእታይት ተዐወተት። እት አቁርደት አላት ረሽረሾት አስማም ባልዒን ወአትሳናዩ ለከስስ ተእሂል ተሀየበ። እት ምዴርያት ዐረዛ ወማይ ምነ ሸዐብ ሸቃለ ሕኩመት ወደረሰ ግራህ አጭደው። ሩዋንዳ መሻክል ጅምሁርየት ኮንጎ እብ ሰበብ አሜሪከ ክምሰልታ ተዐገበት። አሜሪከ መንጠቀት ኤስያ ፓስፊክ በጭብጭ ክምሰል ህሌት ሸርሐ። ቻይና ሳተላይት እትሳላት ወቴክኖሎጂ እብ ዐውቴ ፌተተት። ምን አርእስ አክባር ዲብ ተፋሲሉ። እት ምዴርየት ሻምበቆ ምን ዮም 21 እስክ ዮም 25 ኖቨምበር ለገብአት አወላይት ፊራሮ ፍዲት ሰረጣን ርሕም 95 ምእታይት ክምሰል ትሰርገለት ሸርሐ። ለፊራሮ ፍገሪታ እግል ትትዐወት ዲባ ገብአት ህድግ፣ መስኡል ከደማት ዓፍየት ለምዴርየት ነርስ ተክሌ ዘወንጌል እተ ቀደመዩ ተቅሪር፣ እግል ልትፈድአ በርናምጅ ጽቡጥ እለን ምነ ለዐለ ዲብ ዕምር 9 እስክ 15 ሰነት ለህለያ ሐድ 5300 አዋልድ ለለ ሐድ 5019 ክምሰል ትፈድአያ ተአመረ። ለበርናምጅ ዲብ ክለን እዳራት ደዋይሕ ወመዳርስ ናይ ዶሉ ንቃጥ ፍድኢት እንዴ ተአሰሳ ወዲብ ድዋራት ረዪም ዲብ ልትሐረኮ ክምሰል ትሰርገለ ለሐበረ ነርስ ተክሌ፣ ፈድል ፈሀም መጅተማዕ ወጅህድ ሕበር ለከስሰን ጀሃት ወመትሰባል ሰብ ምህነት ዓፍየት ዕውትት ክምሰል ዐለት ሐበረ። ለዐለ ተሐድያት እበ ከስስ ህዬ ለፊራሮ ዲብ ሒን ቀይም ሰበት ገብአት እብ አውለውየት ለልትሸረሕ ጋር ክምሰልቱ አፍሀመ። ሙዲር ምዴርየት ሻምበቆ አሰይድ ካሕሳይ አስራት እብ ጀህቱ፣ ለበርናምጅ እግል ልትዐወት ለገብአ አትፋዝዖት ምን አግደ ዐዋምል ዐውቴ ናይለ ፊራሮ ክምሰልቱ እንዴ ሐበረ፣ ሐቆ ስስ ወሬሕመ ለካልአይት ደርበት ፍድኢት እግል ትትሀየብ ሰበት ቱ፣ ወለትርኤት መዓወነት ህዬ እበ ትወቀለት እግል ተአተላሌ ክምሰል ወጅብ ትፋነ። እት ምዴርየት አቁርደት ዲብ መምርሕ ድራሳት ወታየኖት መሻርዕ ሐርስ፣ መትነፋዕ ወአትሳናይ አላት ረሽረሾት ድድ ባልዒን አስማም ተእሂል ተሀየበ። እተ ምን ዮም 24 እስክ ዮም 29 ኖቨምበር ለተሀየበ ተእሂል፣ ምን ለትፈናተ ምዴርያት ለመጽአው ሰብ መቅደረት ሐርስ፣ ወካይል በዐል ሰልጠት ዕጨይ ወሔዋን ከደን፣ ወካይል ውዛረት አርድ ማይ ወአድዋር ወአንፋር ውሕደት ዐማር እቅትሳድ፣ ሐረስቶት ወብዕዳም ሰብ ሽርከት ሓድራም ዐለው። መስኡል ፈሬዕ ከደማት ወመራቀበት መንጠቀት አቅሊም ጋሽ ባርካ አሰይድ ሐጎስ ገብረማርያም፣ ሰብ መቅደረት ሐርስ ወምስለ መጃል ዕላቀት ለቦም ጀሃት ሕኩመት ወሐረስቶት፣ መሻርዕ ሐርስ ዲበ ልትሰርገል አው ዲበ ልትበገስ ዲቡ ወክድ እግል ልንስኡ እብ ሰበትለ ወጅብ ምስዳራት ወእግል ልግበእ ለቡ መትደጋግ ፈሀም ካፊ እግል ለሀሌ ክምሰል ወጅብ እንዴ ሐበረ፣ መሻርዕ ሐርስ ዲብ ወራት እንዴ ኢልትዐዴ፣ ዲብ ድዋር ለተሀሌ እግሉ ተእሲር እብ ዋጅብ እግል ልትሐፈዝ ወፈዓልያቱ እብ ገበይ ራትዐት እግል ልግበእ አትፋቀደ። ሙዲር ምዴርየት አቁርደት አሰይድ ኢሳቅ ጥዑም እብ ጀህቱ፣ ዲብ ድራሰት ለኢተንከበ መሻርዕ ሐርስ ዲብ ድዋር ደረር ክቡድ እግል ልሰብብ ክምሰል ቀድር፣ ሰብ ምህነት ሐርስ እንዴ አባደረው ሐረስቶት ለተአሻርክ ድራሰት እግል ሊደው ክምሰል ወጅብ እንዴ ሐበረ፣ ሐረስቶት መጥመጦርለ ፈርያቶም እግል ልበርክት ለገብእ ጅህድ ደሐን ድዋር ዲብ ሕሳብ እግል ለአቱ ተሐሰበ። መትነፋዕ ወእግቡይ አትሳነዮት አላት ረሽረሾት አስማም ድድ ባልዒን እበ ከስስ ህዬ፣ በዐል መቅደረት አትሳናይ አላት ረሽረሾት አሰይድ ኤፍሬም አሮን፣ ዲብ መትነፋዕ ፈሀም ወበቃዐት ካፊ ምህም ክምሰልቱ እንዴ ሐበረ፣ ለተእሂል ሰብ ምህነት ሐርስ ለቦምቱ አላት ምን ቅሩብ እግል ለአትሳኑ ለለአተቅድር ክምሰልቱ አፍሀማ። መሽተርከት እብ ጀህቶም፣ ለእብ ፈሬዕ ከደማት ወመራቀበት መንጠቀት አቅሊም ጋሽ ባርካ ለአትነዘመ ተእሂል፣ ለዐለ እግሎም አምር ለልዓቤ ወደማነት ወበቃዐት ለቡ እተይ እግል ለሀሌ አርደት ለለአጠፍሕ እግሎም ክምሰልቱ እንደ ሐበረው፣ እግል ለአተላሌ አትፋቀደው። እት አቅሊም ግብለት ምዴርያት ዐረዘ ወማይ ምኔ ሸዐብ ኦሮትካ እብ ድዋራቱ ሸቃለ ሕኩመት ወደረሳ እግል ዓኢላት ሹሀዳ ዲብ ድፋዕ ለህለው መዋጥኒን ወሕጉዛም ጀሃት እብ ኬዋ በትከው። እት ምዴርየት ማይ ምኔ ዲብ ኩለን እዳራት ደዋዬሕ ሐድ 11,000 ነሐር አዳም ዲበ እበ ለሻረከ ዲበ ኬዋ፣ ግራህ ናይ 2242 ዓኢለት ክምሰል ተዐጨዳ፣ መመቅረሓይ ናይለ በርናምጅ ጆሜትራ ተክሎም ጸጋይ ሐበራ። ሕድ እበ ሸብህ ዲብ ምዴርየት ዐረዘ ዲብ 15 እዳረት ደዋዬሕ እብ ዓመት ዝያድ 600 ሄክታር ናይ ሐድ 2000 ዓኢለት ክምሰል ተዐጨዳ፣ ምን ልጅነት ኬዋ ናይለ ምዴርየት ለአትረከበት ሐብሬ ተአፍህም። ግርሆም ለአትዐጨደ እግሎም ዓኢላት ዲበ ሀበው ረአይ፣ እበ ገብአት እግሎም ሰዳይት ዘርኦም ዲብ ወክዱ ክምሰል አተ ዲብ ለሐብሮ ሐምዴሆም ቀደመው። እሊ ክእነ ዲብ እንቱ፣ እብ ልጅነት ኬወ ምዴርየት ዐረዘ ለአትነዘመ አትሳናይ ከጥ መዋሰላት፣ አብያት ወመድረሰት ለአከምክም አሽቃል ክምሰል ሸቀ ለረከብነ ሐብሬ ተአፍህም። ዲብ እስብዳልየት ወሊድ ዕዳገ ሐሙስ መታብዐት ቀደም ወግረ ወሊድ ለወድየ ዐመሲ ዕልበን፣ ዲበ ለሐልፈው 10 ወሬሕ እብ 12 ምእታይት ክምሰል ትወቀላ ሜዲካል ዳይሬክተር ናይለ እስብዳልየት ዶክቶር ክፍሌ የሱስ ተድላ ሐበረ። ከደማት ወሊድ እበ ከስስ ዶክቶር ክፍሌ የሱስ እተ እስብዳልየት ምነ ትፈረጀያ 2737 ለ70 ምእታይት እብ ዐመልያት ለወልደያ ክምሰልተን እንደ ሸርሐ፣ ምስል ጼዋሆም ፈሐስ ምነ ለገብአ እግሎም 288 መዋጥን አው ህዬ ውላድ ለአርበዕ ኤች አይ ቪ ኤድስ ክምሰል ጸንሐ ዲቦም፣ ምስል ኤች አይ ቪ ኤድስ ምነ ነብረ 17 እም ለትወለደው ዓሉቅ እግል መደት 18 ወሬሕ እበ ለገብአት እግሎም መራዐየት ወመታብዐት ምነ ቫይረስ ክምሰል ነግፈው አፍሀመ። እምበል እሊመ ለእስብዳልየት እግል ዝያደ 22,000 ምተሐት 5 ሰነት ለዓማሮ አጀኒት ድድ 12 ሕማማት ካርጅ እግለ ሳፈረው 6475 መዋጥን ድድ ስፌር ፍድኢት ክምሰል ተህየበቶም እንደ ሐበረ፣ ለገብአ መዋጥን 10 አምዕል ቀደም ሰፈሩ እግል ልትፈደእ ክምሰል ወጅቡ አትፋቀደ። ዲበ እስብዳልየት ዲጂታል ካሜረት ፈሐስ ሰረጣን ርሕም ምን ዳሌት እግሎም ህዬ፣ 404 አንሳት ፈሐስ ክምሰል ወደያ ዶክቶር ክፍሌ የሱስ እብ ተውሳክ አፍሀመ። መስኡል ከደማት ወሊድ አሰይድ ያዕቆብ አስመላሽ እብ ጀሀቱ፣ ለእስብዳልየት ዲብለ ትፈናተ አውካድ እበ ረክበቱ አላት ወመቅደረት አዳም 24 ሳዐት ክድመት ክምሰል ተህይብ እንደ ሐበረ፣ እብ ፍንቲት ከደማት ወሊድ እበ ከስስ ታምም ክምሰልቱ ሐበረ። እት ምዴርየት ግንዳዕ ለህለው ሕጁባም ዲብ ዮም 24 ወ25 ኖቨምበር ዲብ በራምጅ አትሐደሮት መሓደራት ተህየበዮም። ለመሓደራት ለሀበ ጌምያይ መሕበር ወጠን ሕጁባም ኤረትርያ አሰይድ ገብረመስቀል ፍስሐ፣ ለወራት ሕጁባም ዲብ በራምጅ አትሐደሮት እግል ልሻርኮ ወእበ ረኩበ ሰዳይት ህዬ መናበረቶም እግል ለአጥፎ ክምሰልቱ ሸርሐ። መስኡል እዳረት ናይላ መሕበር መምህር ጉርጃ ተስፋስላሴ እብ ጀሀቱ፣ አንፋር እብ ምህነት ወተዕሊም እግል ልጠወሮ ለልትሐመድ ሽቅል ክምሰል ሸቃ ወዲበ መጽእ ወክድመ እብ ለትወቀለት ክምሰል ለአተላለ አፍሀመ። ሕኩመት መሓግዝ ምስኩናም እብ ዓመት ሕጁባም ህዬ እብ ፍንቲት እግል ልቅለል ምን አውለውያታ እንደ ረተበት ክምሰል ከድም እቱ ለሐበረ መመቅርሓይ ሽቅል እዳረት ምዴርየት ግንዳዕ አሰይድ የሐይሽ ገብረስላሴ ህዬ፣ በርናምጅ አትሐደሮት ወዐማር ሕጁባም እግል ልትደቀብ እዳረት ምዴርየት ሐድ ቅድረተ ክምሰል ከድም ሸርሐ። ምሽተርከት እብ ጀሀቶም መሓደረት ለዐለ እግሎም ፈሀም ለትረሽድ ክምሰልተ እንደ ሸርሐው፣ ክእነ ለመስል መሓደራት እግል ለአተላሌ እሎም ትፋነው። ዲብ ሐን ጽላል ውዛረት ዐመል ወመንገፎ እጅትማዕየት ለልትከምከም መሕበር ሕጁባም ኤረትርያ፣ አንፋሩ እብ ገበይ መዓያ ለአሳሱ በራምጃት አትሐደሮት ወዐማር ሰዳይት እግል ልርከቦ ክምሰል ከድም ልትአመር። እት ምዴርየት አዶብሐ ዲብ እዳራት ደዋይሕ አዶብሐ ንኡሽ፣ ዔለባቡ፣ ቀድሐት፣ ምድጋግ ወዐሬርብ ለህለያ መአሰሳት ተዕሊም ለልትሐመድ ከደማት ለሀይበ ክምሰል ህለያ ተሐበረ። መስኡል መዳርስ ዲበ ምዴርየት እስታዝ አቡበከር ዐሊ እግል ኤሪና እተ ለሀበየ ሐብሬ፣ ዲበ ምዴርየት ምን ተዕሊም አሳስ አስክ ምግባይት ደረጀት ለለአደርስ ወናይ በርናምጅ ዐረዮት ለብዲቡ እብ ዓመት 24 መአሰሳት ተዕሊም ክምሰል ህለያ እንደ ሸርሐ፣ መብዝሐን ሽቢህ ቦርዲን ሰበት ተን ዲብ መሻረከት ደረሰ ዶር ዐቢ ክምሰል በን አፍሀመ። ሕዳን መደርሲን እት ገሌ መዳርስ ወመናበረት ስብክ ወስግም ለመስል ተሐድያት ምንመ ሀላ፣ ፈሀም መጅተማዕ ዲብ አህምየት ተዕሊም ምን ወክድ ዲብ ወክድ ዲብ ዘይድ መጽእ ክምሰል ሀላ እስታዝ አቡበከር እብ ተውሳክ አፍሀመ። እት ምዴርየት አዶብሐ 376 አንሳት ለብእቶም 764 ደረሳይ እትሊ ወክድ ጎነ ድራሰቶም ታብዖ ዐለው። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። ሩዋንዳ ዲብ ዲሞቅራጥያይት ጅምሁርየት ኮንጎ ሱዱፍ ለሀላ መሻክል ዐስከርየት ኬልሙ ለህሌት ምን አሜሪካ ለትቀደመ እተ አትዐገቦት ነክረቱ። ውዛረት ካርጅየት ሩዋንዳ ዐደ ለመሻክል እብ ህድግ እግል ልትባላሕ ዶራ ትቀድም ክምሰል ጸንሐት እንደ ሐበረት፣ ለአሜሪካ ሀበቱ ሸሬሕ ትቃወመቱ። እት መቃብሉ ለመሻክል እብ መትአታታይ ካርጅ አግደ ህዬ እብ ናይ አሜሪካ ልትኬለም ክምሰል ሀላ ውዛረት ካርጅየት ሩዋንዳ እብ ተውሳክ አትዐገበት። ርኢስ ሩዋንዳ ፖል ካጋሜ ወካትብ ሕስር ካርጅየት አሜሪካ አንቶኒ ብሊንከን እትለን ሰለስ አምዕል እበ ቀድየት ዲበ ወደወ ህድግ ተለፎን ፈርጎም እግል ለአጭብቦ ክምሰል ኢቀድረው ልትሸራሕ። ፍንጌ ዴሽ ኮንጎ ወM23 ለልትበህል ሐሽም ስሉሕ ዲብ ግርበት ናይለ ሐልፈ ወርሕ ኖቨምበር ለአትበጽሐት እትፋቅየት አብጠሮት ዘብጥ ብዙሕ እንዴ ኢትጸንሕ ክምሰል ትከየደት ተቃሪር ለአፍህም። እበ ዲብ ልትኬለም ገይስ ለሀላ መሻክል ዐስከርየት አርወሐት ብዝሓም አንፋር ክምሰል ፈኔት ወአላፍ ብዕዳም ክምሰል ሸዕተረው ተቃሪር ምነ መንጠቀት ለአክድ። ሐረከት ዐስከርየት አሜሪካ ዲብ መንጠቀት ኤስያ ፓሲፊክ ለመንጠቀት ዲብ መሻክል እግል ትሽመመ ክምሰል ቀድር ልትሀደግ ሀላ። እሊ ለአትሐበረ አሜሪካ ዲበ መንጠቀት ሀለዮታ እግል ተአድምን ትከድም ክምሰል ህሌት ዲብ ዮም 6 ዲሰምበር ሐቆ ለሐበረቱ። ምስል አውስትራልያ ለዐለት እግለ ዕላቀት ዐስከርየት እግል ተአተርድ ትከድም ክምሰል ህሌት ለትሸርሕ ለጸንሐት አሜሪካ፣ ኒክሌር እግል ልርፍዐ ለቀድረ ጥያራት ሐርብ ለትከምክም ውሕደት ዐስከርየት ዲበ መንጠቀት እግል ትልአክ ክምሰልቱ አትአመረት። ሀደፍላ ቅዋት ምድር፣ ጀው ወበሐር ለትከምክም ውሕደት ምስል ሰብ ሽርከት ድወል ተድሪብ እግል ቲዴ ክምሰልቱ፣ መክተብ ዐስከሪ አሜሪካ ፔንታጎን ሻርሕ ሀላ። አሜሪካ፣ አውስትራልያ ወጃፓን ዲበ መጽእ ወክድ ዲብ አርድ አውስትራልያ ተድሪብ ሕበር እግል ሊደያ ስታት እፍጉራት ክምሰል ህለያ ልትአመር። ለመሃም ዐስከሪ ሐረከት አሜሪካ ዲበ ባካት ለትትቃወም ቻይና እግል ጋብሆት ለአመመ እግል ልግበእ ክምሰል ቀድር መሐልሊን ለሐብሮ። እሊ ተጠውራት ሐዲስ ፍንጌ ቻይና ወአሜሪካ ለጸንሐ መትዐካራር እግል ልኬልሙ ክምሰል ቀድርመ ልትሀደግ ሀላ። ናይ ደንጎበ ከበር ቻይና። ቻይና ዮም 7 ዲሰምበር ዲብ ጠወሮት ንዛም እትሳላት ወቴክኖሎጂ ለአትሸቄ ሳተላይት እብ ዐውቴ ፌተተት። ቻይና ዲበ መጃል ለሸቅየ ሳተላይታት ዲብ ፈዳእ ትነድእ ለህሌት ሰልፈ ክምሰል ኢኮን ለሸርሐ ተቅሪር፣ ለወራት ሄራር ፈዳእ ሻፍግ ለተርኤ ክምሰልተ ለአፍህም። ምነ መጽአነ ለህለያ ሰኖታት ቅሩብ መጃል ፍዳእ ዲቡ እደ ዛይደት እግል ተህሌ እግላ ኢትንት ለሕሌት ቻይና፣ ለበርናምጅ እግል ልሰርገል ትበንዩ ለሕሌት ናይ ኖሳ መርከዝ ፈዳእ ቅሩብ ተሚም ባጽሕ ክምሰል ሀላ ልትአመር። ቻይና ዲብ ወሬሕ ወፕላኔታት ለትወድዩ ድራሳት ዲብ ለዐበ መጽእ ክምሰል ሀላመ ለተቃሪር ብሑስ እብ ተውሳክ ለአክድ። ሓይሳም ወሓይሳት አክባር እግል አትምም ለዐበየ ርእሱ ደግም እግልኩም። እት ምዴርየት ሻምበቆ ፊራሮ ፍድኢት ሰረጣን ርሕም 95 ምእታይት ተዐወተት። እት አቁርደት አራት ረሽረሾት አስማም ባልዒን ወአትሳናዩ ለከስስ ታሂል ተሀየበ። እት ምዴርያት ዐረዘ ወማይ ምኔ ሸዐብ፣ ሸቃለ ሕኩመት ወደረሳ ግረሕ ዐደው። ሩዋንዳ መሻክል ጅምሁርየት ኮንጎ እብ ሰበብ አሜሪከ ክምሰልቱ አትዐገበት። አሜሪከ መንጠቀት ኤስያ ፓሲፊክ በጭበጭ ክምሰል ህሌት ሸርሐ። ቻይና ሳተላይት እትሳላት ወቴክኖሎጂ እብ ዐውቴ ፌተተት። ከሓይሳም ወሓይሳት መተቅብለት ቴሌቪዝዮን ኤሪትርያ፣ እግል ዮም ምሴት ዱሉይ ለዐለ አክባር እትላ ተምም። ምሴት ኬር ወበርከት ምስል ለተሌ በራምጃትና።